বউ এই যে এলো কে খান বউ দিতে পথে পিঠে কিছু করবি କାଲି ପୁଅ ଆଉ ନାତି ପାଖରୁ ବୋହୁ ବନ୍ଦ ହେଇଥିଲା। ବୋହୁ ଜୁଇଁ ବୋଉଙ୍କର ଜୁଇଁ ନା ମନରେ ଅଛି। বউ তো জয় না এখন তোর কেইটা জয় হয় এই ইয়া হড়া কথাটা বলবো ମୁଁ ଜାଣିଲି ବୋଲି ତୁ କହିବୁ ନା তোর কেইটা জয় না তোর কেইটা জয় আর তোর তোর ঝিওর ও কেইটা ঝিও কেইটা আর তোর জয় না কর কোনটা ডাকা নিকল বলে যাও ଆଉ তো ନାତି ନା ବୋଉ ପୁପୁ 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 ଆଉ তো ନାତି ନା ନାତି ନା ସତ୍ୟମ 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 ଆଉ କଣ ନା ଅଛି ବୋଲି ମୁଁ ଜାଣିନି। ଆଉ ତୋ ନାଁ କଣ କହ ତୋ ଭଲ ନା ତୋ ଭଲ ନାଁ କହ ଇଏ ଆଉ ତ ଭଲ ମନ ଆଉ ମୋ ବାପା ନାଁ କହ ହଁ ମୋ ବାପା ନାଁ କହ କାଲି କହିଥିଲି ହଁ, କହ। ମୋ ବାପା ମୋ ବାପା ନା କଣ ମନ